གསུམ་པ་ཞེས་པ་ཆེ། ཨུ་མ་ཁྲོས་ནས་དམུ་བོས་པ་ཟེར་བ་ལ། ཀྱེ་སྨྲས་ཟེར་འུ་ཆོས་གོང་ང་ཡར་ར་སྦྱར་བཏང་ནི། ཀྱེ་སྨྲས་དྲག་པོའི་དགའ་མ་ཡིས། དམོད་པའི་དུག་མདའ་མི་བཟད་འཕངས། དུས་མཐར་ཁྱོད་ཀྱི་རྒྱལ་སྲིད་ནི། ནུས་ལྡན་དག་གིས་ཉམས་བྱེད་ཤོག། ཅེས་ཏེ་ལྷ་ཆེན་གམ་དུ་སོང་། བྲང་འགྲོས་ཁ་ཆུ་ལྡོག་པ་བཞིན་ཟེར་བ་ནི། འདི་ནི་དྲག་པོའི་དགའ་མ་ཡིས། དྲག་པོ་ཟེར་གོ་ནོ་ལྷ་ཆེན་པོ་དབང་ཕྱུག་གི་མཚན་གྱི་རྣམ་གྲངས་རེད། ལྷ་ཆེན་པོ་དབང་ཕྱུག་གི་དགའ་མ་སུ་རེད་ཟེར་ན་ལྷ་མོ་ཨུ་མ་རེད། ལྷ་ཆེན་པོ་དབང་ཕྱུག་གི་དགའ་མ་ལྷ་མོ་ཨུ་མ་གིས། དམོད་པའི་དུག་མདའ་མི་བཟད་འཕངས། གོང་ན་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་གིས། བརྙས་ཐབས་ཀྱི་ཚིག་ཏུ་བཤད་གོ་ནོ་དེ་གོ་ཁྱེར་སོང་། ད་ཆི་རེད་ཟེར་ན་ཕྱིར་འཁོར་ར་ཡོང་བས། དེ་དམུ་བོར་རྒྱུ་གི་ཆི་རེད་ཟེར་ན་དུག་གི་མདའ་མོ་འདི་མི་བཟད་པ། བཟོད་གླགས་མེད་པ། སྲན་ཐབས་མེད་པ། འདི་མོ་ཟིག་ད་ཆི་རེད་ཟེར་ན་ཧ་ར་འཕངས་བཏང་ཟིག། དེ་ནས་དུས་མཐར་ཁྱོད་ཀྱི་རྒྱལ་སྲིད་ནི། ནུས་ལྡན་དག་གིས་ཉམས་བྱེད་ཤོག། ཀྱེ་ལྷ་མོ་ཨུ་མ་གིས་ཆི་རེད་ཟེར་ན་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་དམུ་བོར་བའི་ཚིག་ད་རྐང་བ་གན་ཉར་རེད། དུས་མཐར་ཁྱོད་ཀྱི་རྒྱལ་སྲིད་ནི། ནུས་ལྡན་དག་གིས་ཉམས་བྱེད་ཤོག་ཟེར་གོ་ནོ་གན་རེད། དེའི་ཐ་མ་ཟིག་ག་ཟིག། ད་ནམ་ཡིན་ད་ཟིག་ག་ཆི་རེད་ཟེར་ན། སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་ཁྱེད། རྒྱལ་ཁབ་ཀྱི་ཆབ་སྲིད་འདི། སྲིད་དབང་འདི། ནུས་ལྡན་དག་གིས་འཇོམས་པར་ཤོག། ནུ་མ་དང་ལྡན་པའི་ཆི་རེད་ཟེར་ན། བུ་མོ་ར། བུད་མེད་ཐམས་ཅད་ཀྱིས་ད་ཆི་རེད་ཟེར་ན། བུད་མེད་ཟིག་གིས་ད་ཁྱེད་རྒྱལ་སྲིད་འདི་ཆི་རེད་ཟེར་ན་ཉམས་གི་བཅུག་གཏོང་ང་། དེ་མོ་གི་ཆི་རེད་ཟེར་ན་སྨོན་ལམ་བརྒྱབ་དང་། དེ་མོ་གི་དམུ་བོར་བཏང་ནི། ཅེས་ཏེ་དེ་ཟིག་ཁྱེར་སོང་ད་ཆི་རེད་ཟེར་ན་ལྷ་ཆེན་པོ་དབང་ཕྱུག་གི་ད་མི་གི་བདག་པོ་ར་དེ་གི་གི་ཀུ་མ་ཆི་རེད་ཟེར་ན་ཕྱིར་འཁོར་ར་བུད་སོང་ཟིག། དེ་འགྱོ་གོ་ནོ་གི་ངང་ཚུལ་ཅི་ལྟ་བུ་རེད་ཟེར་ན། བྲང་འགྲོས་ཁ་ཆུ་ལྡོག་པ་བཞིན། བྲང་འགྲོ་ནི་ཆི་རེད་ཟེར་ན་སྦྲུལ་ར། སྦྲུལ་གི་མྱིང་རེད། སྦྲུལ་གིས་ཆི་རེད་ཟེར་ན་ཁ་ཆུ་ཡར་མར་ཆི་རེད་ཟེར་ན་ལེན་གོ་ནོ། ཁ་ཆུ་ངུ་གོ་ནོ་ལྟ་བུ་ཡིན་ནི། ད་ཚུར་ཉིད་ལ་ད་ཆི་རེད་ཟེར་ན་བུད་སོང་ཟིག། ད་ཁོང་ཁྲོ་ལས་ལངས་དང་ཆི་རེད་ཟེར་ན་ཚིག་པ་ཟོས་དང་ནི་ར། ཚིག་པ་ཟོས་ཁྱེར་སོང་ད་ཆི་རེད་ཟེར་ན་ཚུར་ཉིད་ལ་ད་ཆི་རེད་ཟེར་ན་ཕྱིར་འཁོར་ར་རང་གི་ལྷ་ཆེན་དབང་ཕྱུག་གི་གམ་དེ་སྐུ་གམ་དེ་ཆི་རེད་ཟེར་ན་བུད་སོང་ཟིག། ད་འདིའི་ནང་དོན་གཙོ་བོ་ཆི་བཤད་གོ་ནི་རེད་ཟེར་ན། ལྷ་མོ་ཨུ་མ་ཆི་རེད་ཟེར་ན་ཐུགས་ཁྲོས་ཁྱེར་སོང་ཟིག། ད་གཞུག་ནས་བ་གི་ནམ་ཡིན་ད་ཟིག་ག་ཆི་རེད་ཟེར་ན་སྲིན་པོ་གི་རྗེ་བོ་གི་ཆི་རེད་ཟེར་ན་ཆབ་སྲིད་འདི་ད། ཨ་ཡེ་ཟིག་གིས་ད་ཆི་རེད་ཟེར་ན་ཉམས་གི་བཅུག་གཏོང་ང་ཟེར། དེ་ཟིག་ད་ཆི་རེད་ཟེར་ན་ཁོང་ཁྲོ་ལངས་ཕྱིར་འཁོར་ར་བུད་སོང་ཟིག། ད་འཆི་བ་མེད་པའི་དངོས་གྲུབ་དེ་ཙོང་ཁ་མ་ཉན་ཟེར། ད་མི་གེ་ཆི་རེད་ཟེར་ན་སྟེར་རྒྱུ་གི་ནུས་པ་ར་ཡོད་ནི་མ་ར། དེ་མོ་གི་སྒོ་ནས་ཆི་རེད་ཟེར་ན་བརྙས་བཅོས་མྱོང་ཁྱེར་སོང་ཐུགས་ཁྲོས་ནས། ཕྱིར་འཁོར་ར་བུད་སོང་ཟིག་ཟེར་གོ་ནོ་ནང་དོན་དེ་བཤད་གོ་ནོ། འདི་གི་དྲག་པོའི་དགའ་མ་ཡིས། དམོད་པའི་དུག་མདའ་མི་བཟད་འཕངས་ཟེར་ནོ། དམོད་པ་གི་ཆི་རེད་ཟེར་ན་དུག་མདའ་གི་གཟུགས་སུ་བཀོད་བཏང་ཟིག། བར་གི་དྲུག་སྒྲ་གི་མ་བསྡུས་ཟིག། དེས་ན་གཟུགས་ཅན་གྱི་རྒྱན་གྱི་ནང་གི་ཆི་རེད་ཟེར་ན་མ་བསྡུས་པའི་གཟུགས་ཅན་གྱི་རྒྱན་རེད། ཕྱི་མ་གཉིས་ཀ་ཆི་རེད་ཟེར་ན་དཔེ་རྒྱན་གྱི་ནང་ནས་ཆི་རེད་ཟེར་ན་ངེས་པའི་དཔེ་རེད། ལྷ་ཆེན་བྲང་འགྲོས་ཁ་ཆུ་ལྡོག་པ་བཞིན་ཟེར་ཡོད་ཀ། བྲང་འགྲོས་ཁ་ཆུ་ལྡོག་པ་བཞིན་ཟེར་གོ་ནོ་གི་བཞིན་སྒྲ་གི་མཚུངས་པ་གསལ་བྱེད་ཀྱི་སྒྲ་རེད། བྲང་འགྲོས་ཁ་ཆུ་ལྡོག་པ་བཞིན་ཟེར། ད་ལྷ་མོ་ཨུ་མ་ལྷ་ཆེན་གྱི་གམ་དུ་སོང་ནོ་གི་ཆི་རེད་ཟེར་ན་ཚུར་ཉིད་ལ་སོང་ནོ་ར། བྲང་འགྲོ་གི་ཁ་ཆུ་ལྡོག་གོ་ནོ་གི་ཆི་རེད་ཟེར་ན་ངང་ཚུལ་དེ་གཉིས་ཀ་མཚུངས་པ་ཙམ་མ་གཏོགས་ཆི་རེད་ཟེར་ན་མཚུངས་ཆོས་དངོས་སུ་ཆི་རེད་ཟེར་ན་མ་བསྟན་ཟིག། དེས་ན་ཆི་རེད་ཟེར་ན་དཔེ་རྒྱན་གྱི་ནང་ནས་ཆི་རེད་ཟེར་ན་ངེས་པའི་དཔེ་རེད། དུས་མཐར་ཁྱོད་ཀྱི་རྒྱལ་སྲིད་ནི། ནུས་ལྡན་དག་གིས་ཉམས་བྱེད་ཤོག་དེ་ཟེར། བར་ན་ཆི་རེད་ཟེར་ན་རྐང་བ་གཉིས་ཡོད་ཀ། འདི་གཉིས་ཀ་ཆི་རེད་ཟེར་ན་ཤིས་བརྗོད་ཀྱི་རྒྱན་རེད། གི་གཉིས་ཀ། སྙན་ངག་གི་རྒྱན་གྱི་ནང་གི་ཆི་རེད་ཟེར་ན་ཤིས་བརྗོད་ཀྱི་རྒྱན་རེད། དེ་ནས་འུ་ཆོས་བཞི་བ་བཤད། ཨུ་མ་ལས་དངོས་གྲུབ་མི་ལེན་པའི་རྒྱུ་མཚན་བསྟན་པ་ཟེར། འདིའི་ནང་ནས་དོན་ཚན་གཉིས་ཡོད་གི། བུད་མེད་ལ་སྙིང་མི་གཏོད་པའི་ཚུལ་བསྟན་པ་དེ་དང་པོ་རེད། གཉིས་པ་ཡིན་ན་མགྲིན་བཅུའི་རྒྱུད་ཁམས་གསུམ་གྱིས་འབགས་པའི་ཚུལ་བསྟན་པ་རེད། དེའི་ནང་གི་དང་པོ་ཡིན་ན། བཞི་བ་གི་ནང་གི་དང་པོ་ཡིན་ན། སྲིན་དབང་བ་ཀུ་ལ་ཡི་ཤིང་། འདོད་ཆེན་ཁ་ཡི་བུར་ཆང་གིས། མྱོས་པའི་སྙིང་ནི་ལེ་ལོ་ཡིས། ཆུ་སྐྱེས་ཁོང་བུར་འཛིན་མ་ཡིན་ཟེར། དྲང་སྲོང་ཆོས་དབང་གྲགས་པ་གིས་དེ་གསུངས་ཀ། གོ་དོན་ཆི་ཟིག་རེད་ཟེར་ན། སྲིན་པོ་གི་རྗེ་བོ་ཟེར་གྱི་རེད། སྲིན་པོ་གི་རྗེ་བོ་འདི་ཆི་མོ་ཟིག་རེད་ཟེར་ན། མེ་ཏོག་བ་ཀུ་ལ་ལྟ་བུ་རེད། མེ་ཏོག་བ་ཀུ་ལ་ལྟ་བུ་རེད། མེ་ཏོག་བ་ཀུ་ལ་ཟེར་གོ་ནོ་འདི་ཆི་ཟིག་རེད་ཟེར་ན། ཉི་མ་གི་འོད་ར་ཆི་རེད་ཟེར་ན་ཟླ་བ་གི་འོད་ཀྱིས་ཁ་འབྱེད་མི་ཐུབ་ནི་འདི་མོ་ཟིག་ཡིན། ཆི་ཟིག་ག་ཟེར་ན། འདི་སྔོན་ཆད་ཆི་རེད་ཟེར་ན་རིག་བྱེད་ཀྱི་གཏམ་རྒྱུད་ནང་ནས་ཚུར་ཡོང་ནི་རེད། འདི་ཆི་ཟིག་གིས་ཁ་འབྱེད་དགོས་ན། ཆི་ཟིག་གིས་ཆི་རེད་ཟེར་ན་ཁ་འབྱེད་དགོས་ཟེར་ན། མཛེས་ལྡན་སྒེག་མོ་གི་འགྲམ་ཆང་གིས་མ་གཏོགས་ཆི་རེད་ཟེར་ན་ཁ་འབྱེད་མི་ཐུབ་ཟེར་ཡོད། མཛེས་ལྡན་སྒེག་མོ་གིས་ཆང་ཧུབ་གང་འཐུང་དང་དེ་གི་ཆི་རེད་ཟེར་ན་ཆང་དེ་ཁྱོད་ངོ་གཏོར་ན། ད་ཆི་རེད་ཟེར་ན་བ་ཀུ་ལ་གི་ལྗོན་ཤིང་འདི་ད་མེ་ཏོག་གད་ལ་ཟེར་གོ་ནི་ར། དེ་ནོ་རྐྱེན་གིས་སྲིན་པོ་གི་རྗེ་བོ་བ་ཀུ་ལ་གི་ཆི་རེད་ཟེར་ན་ཤིང་འདི། འདོད་ཆེན་ཁ་ཡི་བུར་ཆང་གིས། ད་འདོད་པ་ཆེན་པོ་འཆི་བ་མེད་པའི་དངོས་གྲུབ་འདོད་གོ་ནི་ར། འཆི་བ་མེད་པའི་དངོས་གྲུབ་འདོད་གོ་ནོ་འདི་མོ་གི་ཆི་རེད་ཟེར་ན་འདོད་པ་ཆེན་པོ། མཛེས་ལྡན་སྒེག་མོ་གི་ཆི་རེད་ཟེར་ན་ཁ་གི་བུ་རམ་གི་ཆང་འདི་གིས། བུར་ཆང་ཟེར་གོ་ནོ་གི་བུར་ཟེར་གོ་ནོ་གི་བུ་རམ་ཟེར་ནོ་དེ་དེ་དང་ནི་ར། བུ་རམ་གི་ཆང་དེ་ཁ་གིས། རབ་ཏུ་མྱོས་ཡོད་གི། མྱོས་པའི་སྙིང་ནི། ཤིན་ཏུ་ཆི་རེད་ཟེར་ན་བཟི་བ་ར་ད་ར་རོ་རུ་གྱུར་བ་རེད། ར་རོ་རུ་གྱུར་བའི་སྙིང་དེ་ཟེར་གྱི། ད་མཛེས་མ་གི་ཁ་གི་བུ་ཆང་དེ་ཁ་གི་ད་ཆི་རེད་ཟེར་ན་སྲིན་པོ་གི་རྒྱལ་པོ་དབང་པོ་འདི་གི་ཆི་རེད་ཟེར་ན་བ་གི་སྙིང་གི་བ་ཀུ་ལ་གི་ཤིང་འདི་ད་ཆི་རེད་ཟེར་ན་ཀ་ར་རུ་རེ་ཁྱེར་གི་བཞག་བཏང་ཟིག། གཟུག་གི་བཞག་བཏང་ཟིག། གཟུག་གི་བཞག་བཏང་ཁྱེར་འོང་ཆི་རེད་ཟེར་ན། གཟུག་གི་བཞག་བཏང་ནོ་དེ་གི་སྙིང་དེ་ཅི་ལྟ་བུ་རེད་ཟེར་ན། ལེ་ལོ་ཡིས་ཆུ་སྐྱེས་ཁོང་རུ་འཛིན་མ་ཡི། བུད་མེད་ལེ་ལོ་དང་ལྡན་པ་ར། བུད་མེད་ལེ་ལོ་དང་ལྡན་པ་སྐབས་འདིར་གང་གོ་རྒྱུ་རེད་ཟེར་ན་ལྷ་མོ་ཨུ་མ་གོ་རྒྱུ་རེད། ལྷ་མོ་ཨུ་མ་གི་ཆུ་སྐྱེས་ཟེར་གོ་ནོ་མེ་ཏོག་པད་མ་གི་མྱིང་ར། མེ་ཏོག་པད་མ་གི་ཁོག་པའི་ནང་ང་ཆི་རེད་ཟེར་ན་གཏན་ནས་འཛིན་སྲིད་ཀྱི་མ་རེད། འཛིན་མ་ཡིན། ཆུ་སྐྱེས་གི་ཁོག་པའི་ནང་འདི་ད་ཆི་རེད་ཟེར་ན་གཏན་ནས་འཛིན་ཐུབ་ཀྱི་མ་རེད། ཞུགས་ཐུབ་ཀྱི་མ་རེད། འདིའི་ནང་དོན་ཆི་ཟེར་གོ་ནི་རེད་ཟེར་ན། ལྷ་ཆེན་པོ་ཁོ་ན་ལ་བརྟེན་ནས་འཆི་བ་མེད་པའི་དངོས་གྲུབ་ཐོབ་པར་རེ་བའི་སྲིན་པོ་གི་རྒྱལ་པོ་ལང་ཀ་མགྲིན་བཅུ་ཟེར་གོ་ནོ་འདི་གིས། ལྷ་མོ་ཨུ་མ་འདི་ཆི་རེད་ཟེར་ན་སྙིང་གཏོད་ཐུབ་ནི་མ་རེད། སྙིང་གཏོད་སྲིད་རྒྱུ་འདི་དཔེ་ཡོད་ནི་མ་རེད། ཁིར་གི་ནང་དོན་གཙོ་བོ་ཆི་རེད། ཆི་ཟིག་རེད་ཟེར་ན། ལྷ་མོ་ཨུ་མ་འདི་ཆི་རེད་ཟེར་ན་བུད་མེད་རེད། བུད་མེད་འདི་ཆི་རེད་ཟེར་ན་ལེ་ལོ་དང་གཡོ་སྒྱུ་གི་བདག་པོ་ཟིག་རེད། ངང་ཚུལ་མི་བརྟན་གི་ཟིག། དེ་ནོ་རྐྱེན་གིས་དངོས་གྲུབ་མི་ལེན་ནོ་གི་ཆི་རེད་ཟེར་ན་རྒྱུ་མཚན་དེ་རེད་ཟེར་གོ་ནོ་གི་ནང་དོན་འདི་རེད། བུད་མེད་ལ་སྙིང་མི་གཏོད་པའི་ཚུལ་བསྟན་པ། དེ་ཁིར་གི་དོན་བཤད་ཀྱི་ན་དེ་མོ་ཟིག། དེ་ནས་འུ་ཆོས་སྙན་ངག་གི་རྒྱན་བཤད། འདི་ནས་རྐང་བ་དང་པོ་གི་ནང་ན་སྲིན་དབང་བ་ཀུ་ལ་ཡི་ཤིང་ཟེར། སྲིན་པོ་གི་རྒྱལ་པོ་འདི་ཆི་རེད་ཟེར་ན་བ་ཀུ་ལ་གི་ཤིང་གི་གཟུགས་སུ་བཀོད་བཏང་ཟིག། བར་གི་དྲུག་སྒྲ་ཡང་བསྡུས་བཏང་ཟིག། དཔེ་ཅན་དང་དཔེ་གཉིས་ཀྱི་བར་གི་དྲུག་སྒྲ་བསྡུས་བཏང་། དེས་ན་བསྡུས་པའི་གཟུགས་ཅན་གྱི་རྒྱན། འདོད་ཆེན་ཁ་ཡི་བུར་ཆང་གིས། རྐང་བ་གཉིས་པ་གི་ནང་ནས། འདོད་པ་ཆེན་པོ་དེ་ཆི་རེད་ཟེར་ན་བུ་རམ་གི་ཆང་གི་ཆི་རེད་ཟེར་ན་གཟུགས་སུ་བཀོད་བཏང་ཟིག། ཁི་གི་འདོད་ཆེན། འདོད་པ་ཆེན་པོ། འཆི་བ་མེད་པའི་དངོས་གྲུབ་འདོད་གོ་ནོ་འདི་མོ་གི་ཆི་རེད་ཟེར་ན་འདོད་ཆེན་འདི། མཛེས་མ་གི་ཁ་གི་ཆི་རེད་ཟེར་ན་བུར་ཆང་གི་ཆི་རེད་ཟེར་ན་གཟུགས་སུ་བཀོད་བཏང་ཟིག། དེ་ན་དཔེ་དང་དཔེ་ཅན་གཉིས་ཀྱི་བར་གི་ཆི་རེད་ཟེར་ན་འབྲེལ་སྒྲ་ཡང་བསྡུས་བཏང་ཟིག། བསྡུས་པའི་གཟུགས་ཅན་གྱི་རྒྱན་ཟེར་གི། དེ་ནས་གཉིས་པའི་མྱིང་ནི་ལེ་ལོ་ཡིས་ཆུ་སྐྱེས་ཁོང་རུ་འཛིན་མ་ཡིན་དུ་ཡོད་ཀ། ལེ་ལོ་ཡིས་ཆུ་སྐྱེས་ཟེར། ལེ་ལོ་དཔེ་ཅན་གི་སོང་ཆི་རེད་ཟེར་ན་ཆུ་སྐྱེས་གི་གཟུགས་སུ་བཀོད་ལ་ཡོང་དང་། ཆུ་སྐྱེས་ན་པད་མ་ར། བར་གི་དྲུག་སྒྲ་ཡང་མ་བསྡུས་ཟིག། མ་བསྡུས་ན་ཆི་རེད་ཟེར་ན་འདི་མ་བསྡུས་པའི་གཟུགས་ཅན་གྱི་རྒྱན་རེད། ད་འདི་གི་ཆི་རེད་ཟེར་ན་ཤོ་ལོ་ཀ་འདི་གི་རྒྱན་ཧྲིལ་བོ་ངོས་ནས་བཤད་ཀྱི་ན་ཡན་ལག་གསུམ་གཟུགས་ཅན་གྱི་རྒྱན་རེད། གཟུགས་ཅན་གྱི་རྒྱན་གྱི་ནང་གི་ཆི་རེད་ཟེར་ན་ཡན་ལག་གསུམ་གཟུགས་ཅན་གྱི་རྒྱན་རེད། ཡན་ལག་གསུམ་གཟུགས་སུ་བཀོད་དང་ཡན་ལག་གཅིག་གཟུགས་སུ་བཀོད་མེད་ཀ། དེ་ནོ་རྐྱེན་གིས་ཡན་ལག་གསུམ་གཟུགས་ཅན་གྱི་རྒྱན་ཟེར། གཉིས་པ་ཡིན་ན་མགྲིན་བཅུའི་རྒྱུད་ཁམས་གསུམ་གྱིས་སྦགས་པའི་ཚུལ་བསྟན་པ། ཏུཏྟཱི་འབྲས་བུ་ནེ་ཙོ་ཡིས། གཤོག་པས་གོས་ལྗང་སྟོད་གཡོགས་ཅན། གེ་སར་ནུ་འབུར་འདྲེན་དག་གི། སྲིན་རྗེའི་རྐང་སྟེགས་ལྷུར་ལེན་ནོ་ཟེར་གོ་ནོ། གན་རེད། མགྲིན་བཅུ་གི་ཆི་རེད་ཟེར་ན་ཁིར་གི་སེམས་འདི། ཁེངས་པ་གིས་ཆི་རེད་ཟེར་ན་སྦགས་ཡོད་ནོ། ང་རྒྱལ་སྐྱེས་ཡོད་ནོ་གི་ཆི་རེད་ཟེར་ན་ངང་ཚུལ་དེ་སྟོན་གོ་ག། དེའི་གོ་དོན་ཆི་ཟིག་རེད་ཟེར་ན། ཏུཏྟཱ་ཟེར་གོ་ནོ་ཆི་རེད་ཟེར་ན་ལྗོན་ཤིང་ཟིག་གི་མྱིང་རེད། ལྗོན་ཤིང་ཏུཏྟཱ་གི་ཆི་རེད་ཟེར་ན་འབྲས་བུ། ད་ཤིག་གི་ཆི་རེད་ཟེར་ན་རྣམ་པར་སྨིན་ཡོད་པ། ཁི་གི་ཆི་རེད་ཟེར་ན་དཀར་ཞིང་མཁྲང་བ་ཟླུམ་པ་འདི་མོ་གི་ཆི་རེད་ཟེར་ན་དབྱིབས་ཅན་ཟིག་ར། ཨོ། ལྗོན་ཤིང་ཏུཏྟཱ་གི་འབྲས་བུ་གི་རྣམ་པ་དང་ཆ་འདྲ་བའི། ལྷ་ཆེན་པོ་དབང་ཕྱུག་གི་དགའ་མ་ལྷ་མོ་ཨུ་མ་གི་ཆི་རེད་ཟེར་ན་ལུས་དེ་ལ་ཟེར་གི། ལྷ་མོ་ཨུ་མ་གི་ཆི་རེད་ཟེར་ན་ལུས་དེ་ལ། གཤོག་པས་གོས་ལྗང་སྟོད་གཡོགས་ཅན། སྨྲ་མཁན་ནེ་ཙོ་གི། སྨྲ་མཁན་ནེ་ཙོ་གི། གཤོག་པའི་ཁ་མདོག་དང་མཚུངས་པའི། སྨྲ་མཁན་ནེ་ཙོ་གི་ཆི་རེད་ཟེར་ན་གཤོག་པ་ནི་ཁ་མདོག་སུམ་ཕྲེང་ཅན་ར་ཁིར་གི། ཨོ། ཁ་མདོག་སུམ་ཕྲེང་དང་ལྡན་པའི་སྨྲ་མཁན་ནེ་ཙོ་གི་གཤོག་པ་དང་མཚུངས་པའི། ལོ་མ་གི་ཟེར་གྱི་རེད། ཏུཏྟཱ་གི་ལོ་མ་ར། ཤིང་ཏུཏྟཱ་གི་ཆི་རེད་ཟེར་ན་ལོ་མ་གི་གོས་ལྗང་ཁུ་གི་སྟོད་གཡོགས་གོན་ཡོད་གི། འདི་གི་ནང་ནས་ཆི་བཤད་གོ་ནི་རེད་ཟེར་ན། ཨོ། ལྷ་མོ་ཨུ་མ་གི་ལང་ཚོ་རྣམ་པར་རྒྱས་པའི་བྲང་ཁ་འདི་ན་ད་ཆི་རེད་ཟེར་ན། འོ་མ་འཛིན་པ་གཉིས་ཀ་ནུ་མ་གཉིས་ཀ་ད་ཞིག་ཏུཏྟཱ་འབྲས་བུ་གི་ཐང་ནས་ཆི་རེད་ཟེར་ན་ཞིག་སྨིན་ཡོད་གི། དེ་སྒྲུབ་རྒྱུ་གི་སྲོལ་དེ་ལ། རྣམ་པར་རྒྱས་པའི་ཆི་རེད་ཟེར་ན་འོ་འཛིན་གཉིས་ཀ་ཆི་ཁ་གི་སྒྲུབ་གོ་གི་ཟེར་ན། གོས་ལྗང་ཁུ་ཁ་གི་ཆི་རེད་ཟེར་ན་སྒྲུབ་གོ་གི། ད་འདི་སྐབས་འདི་ཆི་རེད་ཟེར་ན་ལྷ་མོ་ཨུ་མ་གི་བྲང་གི་ནུ་འབུར་སྒྲིབ་བྱེད་ལ་སྟོད་གཡོགས་ལྗང་ཁུ་ཅན་ཟིག་ཆི་རེད་ཟེར་ན་གོན་ཡོད་གི་ཟེར་གོ་ནོ་ནང་དོན་འདི། གེ་སར་ནུ་འབུར་འདྲེན་དག་གི། སེན་རྗེས་རྐང་སྟེགས་ལྷུར་ལེན་ནོ་ཟེར་གོ་ནོ། ཨོ། དེ་གི་ཆི་རེད་ཟེར་ན་སྟོད་གཡོགས་གོན་ཡོད་གི། སྟོད་གཡོགས་གོན་ནི་མི་ཚད་གི་ཆི་རེད་ཟེར་ན་མེ་ཏོག་གི་གེ་སར། མེ་ཏོག་གི་ཟེའུ་འབྲུ་ར། མེ་ཏོག་གི་ཟེའུ་འབྲུ་རྣམ་པར་རྒྱས་པ་དང་འདྲ་བའི། ལྷ་མོ་ཨུ་མ་གི་བྲང་ཁ་ན་ཡོད་ནོ་གི་ནུ་མའི་འབུར་བོ་དེ་ལ། སྔོན་ཆད་ཆི་རེད་ཟེར་ན་ལྷ་ཐམས་ཅད་ཀྱིས་རྒྱ་མཚོ་བསྲུབས་པའི་ཚེ། དེ་ལས་ཆི་རེད་ཟེར་ན་དུག་བུམ་པ་གང་ཐོན་པ་ལྷ་ཆེན་དབང་ཕྱུག་གི་ཆི་རེད་ཟེར་ན་མགྲིན་པ་ཆི་རེད་ཟེར་ན་འཐུང་བའི་ཆི་རེད་ཟེར་ན་མགྲིན་པ་ཚིག་སོང་ནི་ར། ད་མགྲིན་པ་དེ་ཆི་རེད་ཟེར་ན་སྔོ་དག་ཡིན་ད་ནི་རེད། དེ་ནི་འདྲེན་དག་ཟེར་གོ་ནོ་ཡང་ལྷ་ཆེན་དབང་ཕྱུག་གི་ཆི་རེད་ཟེར་ན་མྱིང་རེད། བཻ་ཌཱུརྱ་གི་མདོག་ལྟར་དུ་ཆི་རེད་ཟེར་ན་དག་པར་གྱུར་པ་གི་ཆ་ནས་འདྲེན་དག་ཟེར་གི་སོང་ནི་ར། ཨོ། འདྲེན་དག་ལྷ་ཆེན་དབང་ཕྱུག་རེད། ལྷ་ཆེན་དབང་ཕྱུག་གི་ཆི་རེད་ཟེར་ན་སེན་མོ་གི་རྗེས། ལག་པའི་སེན་མོ་གི་ཆི་རེད་ཟེར་ན་རྗེས་བ་བོ་གི། བྲང་གི་ནུ་འབུར་འདི་ལ་ཆི་རེད་ཟེར་ན་ཨུ་མ་གི་བྲང་གི་ནུ་འབུར་འདི་ལ་སྔོན་ཆད་ལྷ་ཆེན་དབང་ཕྱུག་གི་ཆི་རེད་ཟེར་ན་སེན་མོ་གི་རྗེས་མ་གཏོགས་གཞན་པ་གཅིག་གིས་ར་ཆི་རེད་ཟེར་ན་རེག་མ་མྱོང་ཟིག། འདི་ཆི་རེད་ཟེར་ན་རེག་ཐུབ་ནི་ར་མེད་གི། འདི་ཆི་རེད་ཟེར་ན་གཞན་པ་གི་སེན་མོ་གི་རྗེས་ར་ཆི་རེད་ཟེར་ན་བབ་མེད་གི། འོན་ཀྱང་ད་སྐབས་ཀྱི་སྐབས་འདི་ལ། སེམས་ང་རྒྱལ་དང་ཁེངས་དྲེགས་ཀྱིས་སྦགས་པའི་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་འདི་གིས། ད་དེ་ར་ཆི་རེད་ཟེར་ན། རྐང་བ་གིས་སྟེགས་ཡིན་ན་འདོད་གོ་གི། ལྷ་ཆེན་དབང་ཕྱུག་གི་སེན་མོ་གི་རྗེས་བབས་དོ་ནོ་གི་ཨུ་མ་གི་བྲང་གི་ནུ་འབུར་འདི་ཚོ་ར་ཅི་ཡང་མི་སྙམ་པའི་སྒོ་ནས་ཆི་རེད་ཟེར་ན། ད་གི་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་འདི་ད་རྐང་སྟེགས་ཡིན་ན་འདོད་གོ་གི། རྐང་བ་གིས་ལྕག་ཡིན་ན་འདོད་གོ་གི་སོང་། ད་ཤུགས་ཀྱིས་ཆི་རེད་ཟེར་ན་ལྷ་ཆེན་དབང་ཕྱུག་ཚོ་ར་ཆི་རེད་ཟེར་ན་བ་གི་མྱིག་ནང་ན་མེད་ནས། འདི་མོ་ཟིག་རེད་ཟེར་གོ་ནོ། ནང་དོན་དེ་རེད། རྒྱན་གྱི་ངོས་འཛིན་ནི་ན། ཞལ་ཤུལ་ངག་དབང་བསྟན་རྒྱམ་གི་འགྲེལ་བ་ནང་ན། ཨུ་མ་གི་ཆི་རེད་ཟེར་ན། འོ་འཛིན་ནུ་མ་ར་དེ་ཆི་རེད་ཟེར་ན་དུན་ཏེ་མེ་ཏོག་གི་ཆི་རེད་ཟེར་ན་འབྲས་བུ་གི་གཟུགས་སུ་བཀོད། སྟོད་གཡོགས་ཆི་རེད་ཟེར་ན་ཤིང་རྟའི་ལོ་མ་གི་གཟུགས་སུ་བཀོད། སེན་མོ་གི་རྗེས་དེ་ཆི་རེད་ཟེར་ན་མེ་ཏོག་གི་གེ་སར་གི་གཟུགས་སུ་བཀོད་ནི་ཡིན་ཟེར། དེ་གསུངས་ཡོད་གི། ད་འདི་མཁས་པ་གི་གསུང་ར། འོན་ཀྱང་ཆི་རེད་ཟེར་ན། དཔྱད་པ་དེ་གི་ཟིག་གཏོང་རྒྱུ་ར་ཡོད་གི། དུན་ཏེའི་འབྲས་བུ་ཟེར་གོ་ནོ་འདི་ཆི་རེད་ཟེར་ན་ཡིན་གཅིག་མིན་གཉིས་ཨུ་མ་གི་ཆི་རེད་ཟེར་ན་ནུ་འབུར་ར་སྦྱོར་དགོས་དོན་དེ་ར་མེད་གི། འདི་ནི་ཆི་རེད་ཟེར་ན། ལྷ་མོ་ཨུ་མ་གི་ལང་ཚོ་རབ་ཏུ་རྒྱས་པའི་ལུས་ལ་གོ་དགོས་གི། དུན་ཏ་གི་འབྲས་བུ་ཟེར་གོ་ནོ་འདི། དུན་ཏེའི་འབྲས་བུ་འདི་ཆི་རེད་ཟེར་ན་ལྷ་མོ་ཨུ་མ་གི་ལང་ཚོ་རྣམ་པར་རྒྱས་ཡོད་གི། དེ་གི་འགྲེལ་མ་བརྒྱབ་ན་མ་ནང་ནས་ཆི་རེད་ཟེར་ན་གེ་སར་ནུ་འབུར་ཟེར་ཡོད་ཀ། ནུ་འབུར་གི་དངོས་སུ་མེད་དང་དེ་ནོ་ཤང་གི་ནུ་འབུར་ཡར་སོང་བའི་གན་གི་གཟུགས་སུ་བཀོད་གི་ན། དེ་འགྲེལ་ཁ་དེ་འདུག་དཀའ་གི་འདུག་གི། དེ་ནོ་ཤང་གི་ཚིག་རྐང་དང་པོ་འདི་དུན་ཏེའི་འབྲས་བུ་ཟེར་ན་དཔེ་ཙམ་ལས་དཔེ་ཅན་མེད་ཀ། ཡང་དཔེ་དེ་ནས་ཆི་རེད་ཟེར་ན་དུན་ཏེའི་འབྲས་བུ་སྨིན་པ་དང་ཨུ་མའི་ལང་ཚོ་རྒྱས་པ་གཉིས་ཆི་རེད་ཟེར་ན་གོ་ཐུབ་གི། དཔེ་གི་སྒོ་ནས་སྟོན་ཐུབ་ནོ་གི་རྒྱུ་མཚན་གི་འདི་ཆི་རེད་ཟེར་ན་རྗེས་བརྗོད་ཀྱི་རྒྱན་གྱི་ནང་བཞག་ན་ཧྲ་གི། གཉིས་པ་ཡིན་ན་རྐང་བ་གཉིས་པ་གི་ནང་ནས་ནེ་ཙོ་ཡི་གཤོག་པའི་གོས་ལྗང་སྟོད་གཡོགས་ཅན་དུ་ཡོད་ཀ། སྟོད་གཡོགས་དེ་ཆི་རེད་ཟེར་ན་ནེ་ཙོ་གི་གཤོག་པ་གི་ཁ་མདོག་དང་འདྲ་བ། འདི་མོ་ཟིག་བསྟན་ཡོད་གི། དཔེ་ཆི་རེད་ཟེར་ན་འབྲས་བུ་གི་སྐབས་འདི་ཆི་རེད་ཟེར་ན་ལོ་མ་ལྗང་ཁུ་བཀབ་པའི་དོན་འདྲ། དཔེ་ཅན་ཨུ་མ་གི་སྐབས་འདི་སྟོད་གོས་ལྗང་ཁུ་མནབས་ནོ་གི་ཆི་རེད་ཟེར་ན་དོན་འདི་གོ་གི། དེས་ན་འདི་ཡང་ཆི་རེད་ཟེར་ན། རྗེས་བརྗོད་ཀྱི་རྒྱན་གྱི་མཚན་ཉིད་ཁུ་གི་ཚང་གི། མ་ནང་ནས་ཆི་རེད་ཟེར་ན། གེ་སར་ནུ་འབུར། མེ་ཏོག་གི་གེ་སར་དེ་ཆི་རེད་ཟེར་ན་ནུ་འབུར་གྱི་གཟུགས་སུ་བཀོད་ལ་ཡང་དང་། དེས་ན། འདི་ཆི་རེད་ཟེར་ན་གཟུགས་ཅན་གྱི་རྒྱན་གྱི་ནང་གི་མ་བསྡུས་པའི་གཟུགས་ཅན་གྱི་རྒྱན་རེད། མ་ནང་མོ་ཆི་རེད་ཟེར་ན་ད་རང་བཞིན་བརྗོད་པའི་རྒྱན་གྱི་ནང་གི་བྱ་བ་རང་བཞིན་བརྗོད་པའི་རྒྱན་འདྲ། འགྲེང་ཐག་གི་སེན་རྗེས་རྐང་ཐག་ལྷུར་ལེན་ནོ་ཟེར་ནོ། བྱ་བ་རང་བཞིན་བརྗོད་པའི་རྒྱན་རེད། དེ་ནས་འུ་ཆོས་ཆེ་བོ་གཉིས་པ་བཤད། སློབ་ཚན་གཉིས་པ་གི་ནང་གི་དོན་ཚན་ཆེ་བོ་གཉིས་པ་བཤད། གསོས་སྤྲེའུ་མིག་གསུམ་ཅན་ལ་གཉིས་པ་ཞེས་པའི་ཚུལ་ཡིན་ན། འདི་ལ་ནང་དོན་གསུམ་ཡོད་གི། ལྷ་ཆེན་དབང་ཕྱུག་གིས་རང་གི་སྲས་བར་བ་ངར་དང་། གཉིས་པ་ཡིན་ན་སྲིན་པོ་གི་རྗེ་བོ་གིས་མིག་གསུམ་ཅན་གྱི་སྤྲེའུ་དེ་མཐོང་ཆེ་དང་དེ་ཆི་རེད་ཟེར་ན་བརྙས་བཅོས་ཡིན་ནོ་གི་ཚུལ། གསུམ་པ་ཡིན་ན་ཆི་རེད་ཟེར་ན། བརྙས་བཅོས་ཡིན་ནོ་དེ་ཆི་རེད་ཟེར་ན། དཔེ་བསྟན་པ། དེ་ནས་དང་པོ་ཡིན་ན་དབང་ཕྱུག་གིས་རང་གི་སྲས་བར་བ་ངར་པའི་ཚུལ་དྲ། རྟ་མགོ་ཅན་དེའི་རེ་བ་ཡིས། རྒྱུ་སྐར་དོ་ཤལ་འགོད་པ་ལ། སེན་མོའི་བུ་མོ་དམར་སེར་ཅན། ཡབ་ཀྱི་བཀའ་ལས་འགོང་མ་ནུས། འདི་གི་ནང་དོན་ཆི་རེད་ཟེར་ན། སྲིན་པོ་གི་རྒྱལ་བོ་མགྲིན་པ་བཅུ་པ་གི་ཆི་རེད་ཟེར་ན་མགྲིན་པ་སྟེང་མ་དེ་ཆི་རེད་ཟེར་ན་རྟ་མགོ་ར། དེ་ནོ་རྐྱེན་གིས་ཆི་རེད་ཟེར་ན་རྟ་མགོ་ཅན་ཟེར། རྟ་མགོ་ཅན་ཟེར་ན་འབོད་སྒྲོག་རེད། ལང་ཀ་མགྲིན་བཅུ་རེད། མགོ་བོ་བཅུ་དང་ལྡན་པའི་ཆི་རེད་ཟེར་ན་མགོ་བོ་གི་ཐོག་མ་རྟ་མགོར་གནས་པའི་སྲིན་པོ་གི་རྒྱལ་བོ་འབོད་སྒྲོག་ཅིག་གི་ཟེར་གྱི་རེད། རེ་བ་ཡིས། ཁོས་ཆི་རེད་ཟེར་ན་ལྷ་ཆེན་དབང་ཕྱུག་འདི་ཆི་རེད་ཟེར་ན། བོས་ཡོང་བས། ལྷ་ཆེན་དབང་ཕྱུག་ལ་བརྟེན་ནས་འཆི་བ་མེད་པའི་དངོས་གྲུབ་འདི་དུས་ནམ་ཞིག་གི་ལོན་ན་བསམ་པའི་ཆི་རེད་ཟེར་ན་ཡིད་ལ། རེ་བ་གིས་ཆི་རེད་ཟེར་ན་རྒྱུ་སྐར་དོ་ཤལ་འགོད་པ་ལ། རེ་བའི་ནམ་མཁའ་དེ་ལ། སེམས་ཀྱི་ནམ་མཁའ་དེ་ལ། དེ་མོ་གི་ཆི་རེད་ཟེར་ན་རྒྱུ་སྐར་གི་སྐེ་རྒྱན་འདི་དོ་ཤལ་འདི་ཆི་རེད་ཟེར་ན་འགོད་གོ་དུས་སྐབས་དེ་ལ། དེ་གི་སྐབས་དེ་ལ། སེན་མོའི་བུ་མོ་དམར་སེར་ཅན། སེན་མོའི་བུ་མོ་དམར་སེར་ཅན་ཟེར་གོ་ནོ་སྤྲེའུ་གི་མྱིང་རེད། ཁུ་གི་ཆི་རེད་ཟེར་ན་ལུས་ཀྱི་སྤུ་མདོག་ཐམས་ཅད་ཆི་རེད་ཟེར་ན་དམར་རོ་སེར་རོ་ཡིན་ནོ། དེའི་ཆ་ནས་ཆི་རེད་ཟེར་ན་མྱིང་ཐོགས་འདི་ར། ལྷ་ཆེན་དབང་ཕྱུག་གིས་རང་གི་སྲས་བར་བ་སྤྲེའུ་མིག་གསུམ་དང་ལྡན་པ་དེ་ལ། ཡ། ད་ཁྱོད་སོང་བ་ཆི་རེད་ཟེར་ན་དངོས་གྲུབ་བྱིན་དུ་ཟེར་བཀའ་བབས་བཏང་ཟིག། བཀའ་བབས་ཁྱེར་སོང་ཆི་རེད་ཟེར་ན་སྤྲེའུ་དེ་གིས་ཡང་རང་གི་ཡབ་ཀྱི་བཀའ་ལས་འདའ་བར་མ་ནུས་པར། མགྲིན་པ་བཅུ་པ་གི་ཆི་རེད་ཟེར་ན་བཀའ་མ་ཡོང་བས། ཁྱོས་ང་དངོས་གྲུབ་སོང་ར་ཆི་རེད་ཟེར་ན་ངས་ཁྱོད་དངོས་གྲུབ་སྟེར་དུ་ཟེར་དེ་བཤད་ཟིག་ཟེར་གོ་ནི། ནང་དོན་གཙོ་བོ་ཆི་ཟིག་རེད་ཟེར་ན། ཁུ་གི་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་འདི་གིས། ཁོས་ཆི་རེད་ཟེར་ན་ལྷ་ཆེན་དབང་ཕྱུག་འདི་བསྟེན་ནས། འཆི་བ་མེད་པའི་དངོས་གྲུབ་ནམ་ཟིག་ཐོབ་བ་ཟེར་གོ་ནས་སྐབས་དེ་ལ་ད་ཆི་རེད་ཟེར་ན། སྤྲེའུ་གཟུགས་ཅན་ཟིག་ད་ཆི་རེད་ཟེར་ན་ཁུ་གི་ངང་ཚུལ་ཐོན་ནི་ཟིག། འདི་ཐོན་ནས་ཁྱེར་འོང་ད་ཆི་རེད་ཟེར་ན་ཁོ་དངོས་གྲུབ་གཏོང་ཟེར་གོ་ནོ་གི་ཚིག་འདི། ཁུ་གི་སྨྲས་ནོ་རྐྱེན་གིས་སྲིན་པོ་གི་རྗེ་བོ་ཡང་ཆི་རེད་ཟེར་ན་ཐུགས་ཁྲོས་བཏང་ཟིག་ཟེར་གོ་ནོ་ནང་དོན་འདི་རེད། འདི་ནས་ཆི་རེད་ཟེར་ན་རེ་བ་ཡི་རྒྱུ་སྐར་དུ་ཟེར། རྒྱུ་སྐར་དེ་ཡང་ཁོ་ར་དོ་ཤལ་དུ་ཟེར། གཟུགས་ཅན་གྱི་གཟུགས་ཅན། ཡང་ན་ ན་གཟུགས་ཅན་འཕར་མ་ཟེར། རེ་བ་ཡི་རྒྱུ་སྐར་ཟེར་བར་གི་དྲུག་སྒྲ་མ་བསྡུས་ཟེར། མ་བསྡུས་པའི་གཟུགས་ཅན། རྒྱུ་སྐར་དོ་ཤལ་ཟེར་ཆི་རེད་ཟེར་ན་བསྡུས་པའི་གཟུགས་ཅན་གྱི་རྒྱན་ར། ད་འདི་སྡོམ་བཏང་ན་ཆི་རེད་ཟེར་ན། གཟུགས་ཅན་གྱི་གཟུགས་ཅན་ནམ་ཡང་ན་གཟུགས་ཅན་འཕར་མ་ཟེར། མཚན་མོའི་བུ་མོ་དམར་སེར་ཅན་ཟེར་གོ་ནོ་གི་ཆི་རེད་ཟེར་ན་རིགས་རང་བཞིན་བརྗོད་པའི་རྒྱན་རེད། ཡབ་ཀྱི་བཀའ་ལས་འགོང་མ་ནུས་ཟེར་ཡོད་ཀ། ཡབ་ཀྱི་བཀའ་ལས་འགོང་མ་ནུས་ཟེར་གོ་ནོ་གི་ཆི་རེད་ཟེར་ན་རང་བཞིན་བརྗོད་པའི་རྒྱན་རེད། གཉིས་པ་ཡིན་ན། སྲིན་པོ་གི་རྗེ་བོ་གིས་དེ་ལ་ཉེས་པ་བྱས་ཚུལ། སྤྲེའུ་མིག་གསུམ་ཅན་དེ་ལ་ཆི་རེད་ཟེར་ན་ཉེས་ཆད་ཡེད་ནོ་གི་ཚུལ་ར། དགེ་འབྱུང་རལ་པའི་སྐྱེད་ཚལ་དུ། མཐོ་རིས་ཆུ་ཡི་ཁྲུས་སྟོན་པ། དེའི་ཚེ་སྤྲེའུ་མིག་གསུམ་ཅན། འདི་ནི་གྲུབ་པའི་གེགས་ཡིན་ཞེས། ཡུངས་དཀར་རྡོ་རྗེའི་སྡོམ་ཚོགས་དང་། སྲིན་ཕག་འབྲུག་སྒྲས་རི་ཀླུང་གང་། ཨོ། འདིའི་སྐབས་འདི་ལ། བདེ་འབྱུང་རལ་པའི་སྐྱེད་ཚལ་དུ། བདེ་འབྱུང་ཟེར་གོ་ནོ་ལྷ་ཆེན་དབང་ཕྱུག་གི་མིང་རེད། ལྷ་ཆེན་དབང་ཕྱུག་གི་ར་བ་གི་སྐྱེད་མོས་ཚལ་དེའི་ནང་། མཐོ་རིས་ཆུ་ཡི་ཁྲུས་སྟོན་པ། མཐོ་རིས་ཀྱི་ཆུ་ཟེར་གོ་ནོ་ཆུ་བོ་གངྒཱ་ར། འདིའི་གཏམ་རྒྱུད་ད་ཆུ་བོ་ཆེ་གོང་ནས་བཤད་ཚར་སོང་། ཛ་ཧུ་བུ་མོ་རྒྱ་མཚོར་ལྷུང་ཟེར་གོ་ནོ། ཛ་ཧུ་བུ་མོའི་སྐབས་འདི་བཤད་ཚར་སོང་ནོ། གཏམ་རྒྱུད་དེ་གཉིས་ཀ་གཅིག་ར་གཅིག་རེད། ལྷ་ཆེན་དབང་ཕྱུག་གི་རལ་པའི་སྐྱེད་མོས་ཚལ་དེའི་ནང་ན། འབབ་གོ་ནོ་གི་ཆུ་བོ་གངྒཱ་ལ་བརྟེན་ནས་ཆི་རེད་ཟེར་ན། ལུས་འདི་ཆི་རེད་ཟེར་ན་བཀྲུས་ན་འདོད་གོ་གི། ལུས་འདི་ཆི་རེད་ཟེར་ན་བྱབས་ཁྲུས་ཡེད་ན་འདོད་གོ་གི། དེ་འདོད་གོ་ནོ་སུ་རེད་ཟེར་ན་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་རེད། ཁིར་གི་དོན་ངོ་མ་ཆི་རེད་ཟེར་ན། ལྷ་ཆེན་དབང་ཕྱུག་འདི་ལ་བརྟེན་ནས་འཆི་བ་མེད་པའི་དངོས་གྲུབ་བླངས་ན་འདོད་གོ་ནོ་གི། སྲིན་པོ་གི་རྒྱལ་པོ་དེས། ལྷ་ཆེན་དབང་ཕྱུག་ལ་བརྟེན་ནས་འཆི་བ་མེད་པའི་དངོས་གྲུབ་ལེན་གོ་ནོ་གི། ནམ་ལེན་ན་ཟེར་གོ་ནོ་གི། ནམ་ཐོབ་བ་ཟེར་གོ་ནོ་གི་སྐབས་སུ་ལ་ཟེར་གི། དེའི་ཚེ། སྤྲེའུ་མིག་གསུམ་ཅན། སྤྲེའུ་གི་གཟུགས་ཅན་མིག་གསུམ་དང་ལྡན་པ་ཅན་ཟིག། ད་ཁིར་གི་སྔུན་ཚོ་ནས་ཆི་རེད་ཟེར་ན་ཐོན་དང་། ཁིར་གི་སྔུན་ཚོ་ཐོན་དང་ཁྱེད་ངས་ཆི་རེད་ཟེར་ན་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་གིས་དེ་རིག་དང་སེམས་མ་ཆི་ཟིག་དྲན་ཟིག་ཟེར་ན། འདི་ནི་གྲུབ་པའི་གེགས་ཡིན་ཟེར། མིག་གསུམ་དང་ལྡན་པའི་སྤྲེའུ་གི་གཟུགས་ཅན་འདི་ལྟ་བུ་ཟིག་ཁོས་ཆི་རེད་ཟེར་ན་འདི་ན་ལྷ་ཆེན་དབང་ཕྱུག་ལ་བརྟེན་ནས་འཆི་བ་མེད་པའི་དངོས་གྲུབ་འདི་ལེན་གོ་དུས་སྐབས་འདི་ད་རུང་མ་ཐོབ་གི་བར་འདི་ཆི་རེད་ཟེར་ན་འདི་མོ་ཟིག་ཐོན་དང་ནི་ད། ཁོས་འཆི་བ་མེད་པའི་དངོས་གྲུབ་འདི་སློང་རྒྱུ་གི་གེགས་ཟིག་རེད་དུ་འདོད་ལེ། འདི་གིས་ད་ཆི་རེད་ཟེར་ན་ང་གེགས་ཡེད་གི་ཡོང་ནི་རེད། སེམས་མ་དེ་འདོད་ལེ་དེ་དང་ཨེ། ད་རིག་སྔགས་ཀྱི་མཁན་པོ་འདི་གིས་ཆི་རེད་ཟེར་ན། ཚིག་རྣོན་པོ་ཚིག་རྩུབ་མོ་གིས་ཆི་རེད་ཟེར་ན་ཡུངས་དཀར་གི་རྡོ་རྗེ་སྡོམ་ཚོགས། སྡོམ་ཚོགས་ཟེར་གོ་ནོ་ཆི་རེད་ཟེར་ན་རྡོ་རྗེ་སྡོམ་ཚོགས་ཟེར་གོ་ནོ་སེར་བ་གི་མྱིང་རེད། ཡུངས་དཀར་གི་ཆི་རེད་ཟེར་ན་སེར་བ་འདི་ཆི་རེད་ཟེར་ན་ཕབ་ཟིག། དེ་མི་ཚད་གི་ཆི་རེད་ཟེར་ན་ཧུམ་ཕག་ཟེར་གོ་ཀ། ཧུམ་ཤུ་ཕག་འགྱེད་ཟེར་ཆི་རེད་ཟེར་ན། ཧུམ་ཤུ་ཕག་འགྱེད་གི་ཆི་རེད་ཟེར་ན་འབྲུག་སྒྲ། དམོད་བོར་རྒྱུ་གི་ཆི་རེད་ཟེར་ན་སྒྲ་དེ་གིས་ད་ཆི་རེད་ཟེར་ན་ཅི་ལྟ་བུ་རེད་ཟེར་ན་ནམ་མཁའ་གི་འབྲུག་གི་སྒྲ་ལྟ་བུ་རེད། དེ་མོ་གི་ད་ཆི་རེད་ཟེར་ན་ས་དེ་གི་རི་དང་ཆུ་ཀླུང་ཐམས་ཅད་ད་ཆི་རེད་ཟེར་ན་གང་གི་བཅུག་བཏང་ཟིག། བར་སྣང་ཐམས་ཅད་ལ་ཆི་རེད་ཟེར་ན་གང་བར་བྱས་བཏང་ཟིག་ཟེར་གོ་ནོ་ནང་དོན་འདི་རེད། འདིའི་ནང་ནས་རྐང་བ་དང་པོ་ར་གཉིས་པ་གཉིས་ཀ་ཆི་རེད་ཟེར་ན་སྔོན་བྱུང་གི་གཏམ་ལ་སྦྱར་བའི་བསྡུས་བརྗོད་ཀྱི་རྒྱན་རེད། བདེ་འབྱུང་རལ་པའི་སྐྱེད་ཚལ་དུ། མཐོ་རིས་ཆུ་ཡི་ཁྲུས་སྟོན་པ་ཟེར་གོ་ནོ་གི་སྔོན་བྱུང་གཏམ་ལ་སྦྱར་བའི་ཆི་རེད་ཟེར་ན་བསྡུས་བརྗོད་ཀྱི་རྒྱན་རེད། གསུམ་པ་ར། སྤྲེའུ་མིག་གསུམ་ཅན་ཟེར་གོ་ནོ་གི་ཆི་རེད་ཟེར་ན། རིགས་རང་བཞིན་བརྗོད་པའི་རྒྱན་རེད། འདི་ནི་གྲུབ་པའི་གེགས་ཡིན་ཞེས་ཁིར་གི་སེམས་གིས་ཆི་རེད་ཟེར་ན་སྐད་བཤད་གོ་ཀ། དེས་ན་བཞི་བ་ཡིན་ན་ཡོན་ཏན་རང་བཞིན་བརྗོད་པའི་རྒྱན་རེད། ཡུངས་དཀར་རྡོ་རྗེའི་སྡོམ་ཚོགས་དང་། ཧུམ་ཕག་འབྲུག་སྒྲས་རི་ཀླུང་གང་ཟེར་གོ་ནོ། ལྔ་བ་ར་དྲུག་པ་གཉིས་ཀ་ཆི་རེད་ཟེར་ན་གཟུགས་ཅན་གྱི་རྒྱན་རེད། ཧུམ་ཕག་འབྲུག་སྒྲ་དེ་ཟེར། ཡུངས་དཀར་རྡོ་རྗེའི་སྡོམ་ཚོགས་ཟེར། ཡུངས་དཀར་དེ་ཆི་རེད་ཟེར་ན་རྡོ་རྗེའི་སྡོམ་ཚོགས་སེར་བ་གི་གཟུགས་སུ་བཀོད་དང་། ཧུམ་དང་ཕག་གཉིས་ཀ་ཆི་རེད་ཟེར་ན་འབྲུག་གི་སྒྲ་གི་གཟུགས་སུ་བཀོད་དང་ཟིག། དེ་ནོ་ཅང་གི་ཆི་རེད་ཟེར་ན། གཉིས་ཀ་ཆི་རེད་ཟེར་ན། བསྡུས་པའི་གཟུགས་ཅན་གྱི་རྒྱན་རེད། བར་གི་དྲུག་སྒྲ་དེ་དང་ཟིག། དེ་ནས་འུ་ཆོས་གསུམ་པ་བཤད། དེ་ཆི་རེད་ཟེར་ན་མི་འོས་པའི་དཔེ་བསྟན་པ་ཟེར་གོ་ནོ། གཉིས་མེད་བྱིས་པའི་ཁ་ནང་དུ། མ་ཡི་ནུ་ཟུར་ཞུགས་པ་གང་ཟེར། སོ་རྣོན་སྟ་རེའི་འཇུག་པ་ནི། རང་གཞན་གཉིས་ཀ་ཕུང་བྱེད་དོ་ཟེར། ཨོ་ད་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་འདི་གིས། སྤྲེའུ་མིག་གསུམ་ཅན། ལྷ་ཆེན་གྱི་སྲས་ཆི་རེད་ཟེར་ན་ལྷ་ཆེན་དབང་ཕྱུག་གི་སྲས་བར་བ་སྤྲེའུ་མིག་གསུམ་ཅན་འདི་ལ་ཆི་རེད་ཟེར་ན་དེ་མོ་གི་བརྙས་བཅོས། ཚིག་རྩུབ་མོ་གིས་ཆི་རེད་ཟེར་ན་རྡོ་རྗེ་སྡོམ་ཚོགས་ར་ཧུམ་ཕག་གི་ཆི་རེད་ཟེར་ན་འབྲུག་སྒྲ་དམོད་བོར་ནོ་འདི་ད་ཆི་རེད་ཟེར་ན་ཤིན་ཏུ་མི་འོས་པ་འདི་མོ་ཟིག་རེད། རང་དང་གཞན་གཉིས་ཀ་ཆི་རེད་ཟེར་ན་ཕུང་བྱེད་ཀྱི་རྒྱུ་ཟིག་རེད། དཔེར་ན་ཅི་ལྟ་བུ་རེད་ཟེར་ན། གཉིད་རབ་ཏུ་ཁུག་ཤེས་ཟེར། གཉིད་སྟུག་པོ་ཁུག་ནོ་གི་ཆི་རེད་ཟེར་ན་ཞ་ཡི་ཟིག་གི་ཁ་ནང་ང་ཟེར། ནུ་ཞོ། ཨ་མ་གི་ནུ་ཞོ་འཐུང་གོ་ནོ་གི་ཞ་ཡི་གི་ཁ་ནང་དུ་ལ་ཟེར། མ་ཡི་ནུ་ཟུར་ཞུགས་པ་གང་ཟེར། ཨ་མ་གི་ཆི་རེད་ཟེར་ན་ནུ་མ་གི་ཏོག་གོ་ཀ། ནུ་མ་གི་མགོ་འདི་ཆི་རེད་ཟེར་ན་སོར་མོ་གིས་ཆི་རེད་ཟེར་ན་བཙིར་བསྡད་དང་། ད་ནུ་མ་ནུས་དེ་ཟེར། ཁ་ནང་ང་བཞག་བཏང་ཟེར། ཞ་ཡི་གཉིད་ལོག་བསྡད་གི་ཟེར། དེའི་སྐབས་དེ་ལ་ཆི་རེད་ཟེར་ན་ཞ་ཡི་གི་གཉིད་ཁུང་ནས་ཆི་རེད་ཟེར་ན་ནུ་མ་ནུས་ཆེ་སོང་བས་སོ་རྣོན་སྟ་རེའི་འཇུག་པ་ནི་ཟེར། ད་ནུ་མ་གི་མགོ་ཆི་རེད་ཟེར་ན་སོ་བཏབ་བཏང་ཟིག། སོ་རྣོན་པོ་དེ་ཅི་ལྟ་བུ་རེད་ཟེར་ན་སྟ་རེ་ཆི་རེད་ཟེར་ན་ངར་མ་ལྟ་བུ་རེད། སྟ་རེ་ངར་ལས་བཞག་ནོ་དེ་ལྟ་བུ་རེད། ངར་ལས་བཞག་ནོ་གི་སྟ་རེ་གི་སོ་དེ་ཁ་གིས་ད་ཆི་རེད་ཟེར་ན། ཨ་མ་གི་ཆི་རེད་ཟེར་ན་ནུ་མ་གི་ཏོག་དེ་ལ་ཁ་སོ་འདེབས་གོ་ནོ་འདི་ཅི་ལྟ་བུ་རེད་ཟེར་ན་རང་གཞན་གཉིས་ཀ་ཕུང་བྱེད་རེད། ད་རང་གིས་ཆི་གི་ཕུང་རྒྱུ་རེད་ཟེར་ན། ཨ་མ་ཚ་རྒྱུ་ར། ཨ་མ་ཚ་ན་ཆི་རེད་ཟེར་ན་ཁིར་གི་འགྲམ་ལྕག་གཞུ་རྒྱུ་ར། འགྲམ་ལྕག་གཞུས་ན་ཁིར་གི་ཆི་རེད་ཟེར་ན་ཡང་ཁུ་རྒྱུ་ར། དེ་ནོ་ཅང་གི། མ་དང་བུ་གཉིས་ཀ་ཆི་རེད་ཟེར་ན་ཕུང་བྱེད་གོ་རེད། དཔེ་དེ་བཞིན་དུ་ཆི་རེད་ཟེར་ན་སྲིན་པོ་གི་རྗེ་བོ་ལང་ཀ་མགྲིན་བཅུ་འདི། ལྷ་ཆེན་གྱི་སྲས་བར་བ་སྤྲེའུ་མིག་གསུམ་ཅན་དེ་ཆི་རེད་ཟེར་ན་བརྙས་བཅོས་གོ་ནི་ཡང་། རང་དང་གཞན་གཉིས་ཀ་ཕུང་བྱེད་ཀྱི་རྒྱུ་མ་གཏོགས་གཞན་ཅང་པ། གཞན་གཅིག་ར་མ་རེད་ཟེར་གི་ནང་དོན་འདི་རེད། དེ་ནས་རྐང་བ་གསུམ་པ་གི་ནང་ན། སོ་རྣོན་སྟ་རེས་འཇུག་པ་ནི་ཟེར། སོ་རྣོན་པོ་དེ་ཆི་རེད་ན་སྟ་རེ་གི་གཟུགས་སུ་བཀོད་བཏང་ཟིག། བར་གི་དྲུག་སྒྲ་བསྡུས་ཡང་བཏང་ཟིག། དེས་ན་གཟུགས་ཅན་གྱི་རྒྱན་གྱི་ནང་ནས་བསྡུས་པའི་གཟུགས་ཅན་གྱི་རྒྱན་རེད། ད་ཤོ་ལོ་ཀ་འདི་ཆི་རེད་ན་གཉིས་གཉིས་བྱིས་པའི་ཁ་ནང་དུ། མ་ཡི་ནུ་ཞོར་ཞུགས་པ་གང་། སོ་རྣོན་སྟ་རེས་འཇུག་པ་ནི། རང་གཞན་གཉིས་ཀ་ཕུང་བྱེད་དོ་ཟེར་གི་ནོ་གི། སེ་ཤུལ་ངག་དབང་བསྟན་འཛིན་གྱིས་ཆི་རེད་ཟེར་ན། སྦྱར་ཟླ་བོར་བའི་དཔེ་ཡིན་དུ་ཟེར་གསུངས་ག། འོན་ཀྱང་ཆི་རེད་ཟེར་ན་བརྗོད་བྱའི་དོན་ལ་བསམ་པས་སོང་ན། ཤོ་ལོ་ཀ་འདི་གིས་ཆི་རེད་ཟེར་ན་སྲིན་པོ་གི་རྗེ་བོ་འདི་གིས་ཆི་རེད་ཟེར་ན་ལྷ་ཆེན་དབང་ཕྱུག་གི་སྲས་དེ་གིས་ཆི་རེད་ཟེར་ན་བརྙས་བཅོས་ཡེད་གོ་ནོ་འདི། རང་དང་གཞན་གཉིས་ཀ་ཕུང་བྱེད་ཀྱི་རྒྱུ་ཡིན་ཟེར་ཆི་རེད་ཟེར་ན་བསྟན་ཡོད་གི། དེས་ན་ཆི་རེད་ཟེར་ན་སྔ་མ་གི་ཟླ་བོར་མི་འགྲོ་གི། སྔ་མ་གི་ཟླ་བོར་མི་འགྲོ་གི། འདི་ཆི་རེད་ཟེར་ན་དཔེ་གི་སྒོ་ནས་བརྗོད་བྱ་གི་དོན་སྟོན་གོ་ནོ་རྐྱེན་གིས། འདི་བསྡུས་བརྗོད་ཀྱི་རྒྱན་ན་བཞག་ན་ཧྲ་གི། རང་གིས་བལྟས་ན་དེ་མོ་ཟིག། དེ་ནས་འུ་ཆོས་ཆེ་བོ་གསུམ་པ་བཤད། གསུམ་པ་གི་ནང་ན་ཆི་རེད་ཟེར་ན་སྤྲེའུ་རྒྱལ་བོའི་སྒྱུ་རྩལ་གྱི་སྣང་བརྙན་གསར་དུ་བསྐྲུན་པ་རེད། འདིའི་ནང་ནས་དོན་ཚན་གཉིས་ལ་བཤད་ཡོད་ཀི། དང་པོ་ཡིན་ན་ཆི་རེད་ཟེར་ན། སྤྲེའུ་མིག་གསུམ་ཅན་གྱི་ཆི་རེད་ཟེར་ན་རིགས་རྒྱུད་དང་དེའི་འཇིགས་རུང་གི་ཉམས་བསྟན་པ་རེད། གཉིས་པ་ཡིན་ན་ཆི་རེད་ཟེར་ན། སྤྲེའུ་མིག་གསུམ་ཅན་ནས་ཆི་རེད་ཟེར་ན་དངོས་གྲུབ་མི་ཐོབ་པའི་ཆི་རེད་ཟེར་ན་ཚུལ་བསྟན་པ། རྟ་དམར་ཅན་ལྷའི་ནགས་ཀྱི་གཉེན། ལུས་སྐྱེས་སྤྱོད་པའི་དྲི་བཞོན་ཡང་། གནམ་ས་འཁྲུགས་བྱེད་འཐོར་རླུང་སྟེ། དུས་མཐའི་ཉི་མ་གསུམ་གྱི་མིག། སྨིན་སྐྱེས་དུ་བའི་ར་བ་ཅན། མགོ་སྐྱེས་གསེར་གྱི་ཁུ་བ་ཡིས། སྐར་མའི་འབྲས་ཡོས་ཟ་བ་བཞིན། དེའི་མཇུག་མ་ཟད་མཐའ་ཡི། གཤོག་པ་ནམ་མཁར་འཕྱར་བ་དེས། ཕྱེ་མ་ལེབ་ཀྱི་རྔ་ཡབ་བཟུང་ཟེར་ག། འདི་གི་ནང་དོན་ཆི་རེད་ཟེར་ན། རྐང་བ་དང་པོ་གི་ནང་ནས་རྟ་དམར་ཅན་ལྷའི་ནགས་ཀྱི་གཉེན་ཟེར་ག། རྟ་དམར་ཅན་ཟེར་གོ་ནོ་འདི་མེ་དང་མེ་ལྷ། རླུང་དང་རླུང་ལྷ། འདི་མོ་ཆི་རེད་ན་འཇུག་པ་བཞི་ཡོད་གི། འདི་གི་སྐབས་འདི་ལ་ཆི་རེད་ཟེར་ན་རླུང་ང་གོ་རྒྱུ་རེད། རྟ་དམར་ཅན། འདི་གི་ཨ་མ་སྤྲེའུ་མིག་གསུམ་ཅན་གྱི་ཆི་རེད་ཟེར་ན་ཨ་མ་འདི་ཆི་རེད་ཟེར་ན། རླུང་ལྷ་གི་རིགས་ཡིན་དུ་ཟེར། གཞུག་ནས་སྤྲེའུ་ཧ་ནུ་མན་ཐ་དེ་ཆི་རེད་ཟེར་ན། གན་ན་འགྱོ་རི་ཐ་ཚོ། སྨན་ལེན་གི་འགྱོ་རི་ཐ་ཚོ་ད་ཆི་རེད་ཟེར་ན་ཁིར་གི་མཆོང་ཐེངས་གཅིག་གི་ཆི་རེད་ཟེར་ན་རླུང་ལྷའི་ཡུལ་ལ་སོང་ཟིག་ག། སྐབས་དེ་ད་ཆི་རེད་ཟེར་ན་ཤེས་ཐུབ་གི། འདི་ཆི་རེད་ཟེར་ན་རླུང་གི་མིང་གི་མངོན་བརྗོད་རེད། རྟ་དམར་ཅན་ཟེར་གོ་ནོ་སྐབས་འདི་ལ། དེ་ནོ་རྐྱེན་གིས། རྟ་དམར་ཅན་གི་མི་གི་ནགས་ཀྱི་གཉེན་ཟེར་གོ་ནོ་མིའི་རིགས་རྒྱུད་ཀྱི་གཉེན་ཚན་གི་མྱིང་ང་ཆི་རེད་ཟེར་ན་ནགས་ཀྱི་གཉེན་ཟེར། ནགས་ཟེར་གོ་ནོ་སྐད་ཆི་རེད་ཟེར་ན་ཨ་མ་གི་རིགས་རྒྱུད་འདི་དེ་ལས་སོང་ན། ཤ་ཉེ་ཡིན་ནོ་འདི་མྱིང་ང་ཆི་རེད་ཟེར་ན་ནགས་ཟེར་ནི་ར། ད་རླུང་ལྷ་གི་རིགས་ཀྱི་ཨ་མ་འདི་གང་གི་རིགས་རེད་ཟེར་ན་རླུང་ལྷ་གི་རིགས་རེད། རླུང་ལྷ་གི་རིགས་ཀྱི་གཉེན་ཚན་དུ་གྱུར་པ་གང་རེད་ཟེར་ན་སྤྲེའུ་མིག་གསུམ་ཅན་རེད། སྤྲེའུ་མིག་གསུམ་ཅན་རེད། སྤྲེའུ་མིག་གསུམ་ཅན་འདི་སྐབས་འདི་ལ། སྲིན་པོ་གི་རྗེ་བོ་གི་བརྙས་བཅོས་ཡིན་ནོ་གི་ཆི་རེད་ན་ཚིག་དེ་ཁིར་གི་གོ་ཁྱེར་སོང་བས་ད་ཐུགས་རྒྱུད་ཤིན་ཏུ་ཁྲོས་སོང་ཟིག། ཁིར་གི་ཞིག་ཞིག་སྤུ་ལངས་དང་ཟིག། སྤུ་ལངས་དང་ཆི་རེད་ཟེར་ན་ལུས་སྐྱེས་སྤྱོད་པའི་དྲི་བཞོན་ཡང་། གནམ་ས་འཁྲུགས་བྱེད་འཐོར་རླུང་སྟེ། ལུས་སྐྱེས་ཡིན་ན་ཆི་རེད་ཟེར་ན་ལུས་ན་སྐྱེས་ནོ་བ་སྤུ་ར། ཁིར་གི་ལུས་ན་སྐྱེས་ཡོད་ནོ་གི་ཆི་རེད་ན་སྤུ་ཐམས་ཅད་ཆི་རེད་ཟེར་ན། ཆི་ཟིག་རེད་ཟེར་ན་དྲི་བཞོན་ཁ་གི་ཆི་རེད་ཟེར་ན་ཁོང་ཁྲོ་གི་དྲི་བཞོན་རེད། རླུང་ར་དྲི་བཞོན་ཟེར་ན། ཁོང་ཁྲོ་གི་རླུང་གིས་བསྐྱོད་ཁྱེར་སོང་བ་ད། གནམ་ས་འཁྲུགས་བྱེད་འཐོར་རླུང་སྟེ། གནམ་ར་ས་གཉིས་ཀ་ཚོ་ཆི་རེད་ཟེར་ན་མགོ་མཇུག་ལྡོག་བཏང་ནས་འདི་མོ་གི་ཟེར། འཐོར་རླུང་འཐོར་རླུང་ཟེར་གོ་ནོ་ཆི་རེད་ཟེར་ན་དུས་མཐའི་རླུང་འཇུག་པའི། དུས་མཐའི་རླུང་ཟེར་ནས། བསྐལ་པ་ཆི་རེད་ཟེར་ན་འཇིག་པའི་རླུང་ཡང་ཟེར་ནི་རེད། དེའི་ཐ་མ་ཆི་རེད་ཟེར་ན་བསྐལ་པ་འདི་ཆི་རེད་ཟེར་ན་མེ་དང་ཆུ་དང་རླུང་འདི་ཆོ་གསུམ་པོ་གིས་འཇིག་གོ་ག། དེའི་སྐབས་དེ་རླུང་། རླུང་གིས་ཆི་རེད་ཟེར་ན་བསྐལ་པ་འཇིག་གོ་ནོ་གི་སྐབས་ཀྱི་འཐོར་རླུང་དྲག་པོ་ལྟ་བུ་གིས་བསྐྱོད་བཏང་ནི་ལྟ་བུ་རེད། ཁིར་གི་བ་གི་ཧོང་བ་གི་སྤུ་ལངས་ཆི་རེད་ཟེར་ན་སྤུ་ཐམས་ཅད་གི་ཡར་བཟང་གི་ཞིག་ཆི་རེད་ཟེར་ན་ཁོང་ཁྲོ་གི་སྒོ་ནས་ཆི་རེད་ཟེར་ན་བཟང་གི་ཞིག་ནོ་གི་དེ་མོ་གི་རླུང་དེ་ཅི་ལྟ་བུ་རེད་ཟེར་ན། བསྐལ་པ་འཇིག་པར་བྱེད་པའི་ཆི་རེད་ཟེར་ན་རླུང་ལྟ་བུ་རེད། དེ་གི་རླུང་དེ་ཆི་རེད་ཟེར་ན་གང་ནས་ཡོང་ནི་རེད། ཁོང་ཁྲོ་གི་རླུང་དེ་གང་ནས་ཡོང་ནི་རེད་ཟེར་ན། གོང་ནས་འུ་ཆོས་བཤད་དང་། སྲིན་པོ་གི་ཆི་རེད་ཟེར་ན་རྗེ་བོ་གི་མིག་གསུམ་ཅན་གི་སྤྲེའུ་འདི་རིག་ཁྱེར་སོང་ཡུངས་དཀར་རྡོ་རྗེའི་སྡོམ་ཚོགས་ར་ཧུན་ཕག་འབྲུག་སྒྲ་གི་ཆི་རེད་ཟེར་ན་རི་ལུང་གང་དང་ཟེར་བ་ལ། དེ་ཡི་དོན་གི་རྐྱེན་གིས་ད་སྤྲེའུ་ཆེན་པོ་འདི་ཐུགས་ཤིན་ཏུ་ཁྲོས་ཁྱེར་སོང་། ཐུགས་ཁྲོ་བའི་ནང་ཡིད་ཀྱི་འགྱུར་བ་དེ་ཕྱི་ལུས་ཀྱི་རྣམ་པ་ལ་ཤར་བའི་ཉམས་ད་ཆི་རེད་ཟེར་ན་ལུས་ཀྱི་བ་སྤུ་ཐམས་ཅད་ཆི་རེད་ཟེར་ན་ཤིག་ཤིག་ཏུ་གཟིངས་ཡི་ཆི་རེད་ཟེར་ན་འདར་ར་ར་ཡེད་གོ་གི་ཟེར་གོ་ནོ་ནང་དོན་འདི་རེད། ད་ཁོང་ཁྲོ་གིས་ཆི་རེད་ཟེར་ན་མ་བཟོད་ལ་དེ་དང་ད་ཆི་རེད་ཟེར་ན་འདར་གི་བསྡད་གོ་ཟེར། འདར་གི་བསྡད་ནོ་གི་ཆི་རེད་ཟེར་ན་རླུང་དེ་ད་ཆི་རེད་ཟེར་ན་ཤུགས་ཆེན་པོ་ཟིག་རེད་ཟེར་གོ་ནོ། དེ་རེད། འདིའི་སྐབས་ཀྱི་ཆི་རེད་ཟེར་ན། དྲི་བཞོན་དྲི་བཞོན་ཟེར་གོ་ནོ་འདི་ཆི་རེད་ཟེར་ན་འུ་ཆོ་གཉིས་རླུང་ཁམས་པ་ཟེར་གོ་ནོ། རླུང་ནང་ཆི་རེད་ཟེར་ན་ཁོང་ཁྲོ་གི་རླུང་ཟེར་གོ་ནོ་དེ་གོ་དགོས་ནི་རེད། འདི་གི་དྲི་བཞོན་ཟེར་གོ་ནོ་གི། དེ་ནས་ཆི་རེད་ཟེར་ན་དུས་མཐའི་ཉི་མ་གསུམ་གྱི་མིག། འོ་ན་དེ་གི་བ་གི་ལུས་ཀྱི་ཁྱད་ཆོས་དེ་མོ་ཟིག་རེད། མྱིག་གི་ཁྱད་ཆོས་ཆི་མོ་ཟིག་རེད་ཟེར་ན། བསྐལ་པ་ཆི་རེད་ཟེར་ན་མེ་གིས་འཇིག་རི་ཐ་ཚོ། བསྐལ་པ་འདི་མེ་གིས་འཇིག་རི་ཐ་ཚོ་ད་ཆི་རེད་ཟེར་ན། ཉི་མ་གི་ད་སྐབས་ཀྱི་ཆི་རེད་ཟེར་ན་ཉི་མ་གི་ཚ་བ་ནི་ད་འདི་ལས་ཆི་རེད་ཟེར་ན་བདུན་འགྱུར་གི་ཡར་ར་ཆི་རེད་ཟེར་ན་ཡོད་ནི་ར། ཇེ་ཆེན་ཡོད་ནི་ར། ཚ་བ་འདི་ཇེ་ཆེན་ཡོད་ནི། དེ་གིས་ད་ཆི་རེད་ཟེར་ན་ས་གཞི་ཚང་མ་ཆི་རེད་ཟེར་ན་བསྲེགས་གི། མེས་ཚིག་གི་ད་ཆི་རེད་ཟེར་ན་བསྐལ་པ་འཇིག་འགྱོ་ཟེར་གོ་ག། དེ་ལྟ་བུའི་དུས་མཐའི་བསྐལ་པ་འཇིག་པར་བྱེད་པའི་དུས་ཐ་མ་གི་ཉི་མ་གསུམ་ཟེར་གོ་ནོ། ད་ཁིར་གི་སྤྲེའུ་མིག་གསུམ་ཡོད་ནི་ར། དེ་ནོ་ཅང་གི་ཉི་མ་གསུམ་ཅིག་གཅིག་ག་ཤར་སོང་ནོ་ལྟ་བུ་གི་ཆི་རེད་ཟེར་ན་སྤྲེའུ་གི་དཔྲལ་བ་ན་ཡོད་ནོ་གི་མྱིག་གསུམ་པོ་དེ། དུས་ཐ་མ་འཇིག་བྱེད་གི་ཆི་རེད་ཟེར་ན་ཉི་མ་གི་བ་གི་ཚ་བ་དེ་མོ་ཡོད་གི། ད་མྱིག་གི་ནང་ནས་ཆི་རེད་ཟེར་ན་བ་གི་ཁྲག་ཤར་གྱི་གི། འོད་ཟེར་ཆི་རེད་ཟེར་ན་ལམ་ལམ་ལམ་འཕྲོས་ཡོད་གི་ཟེར་གོ་ནོ། ད་ཁོང་ཁྲོ་གི་ཆི་རེད་ཟེར་ན་མིག་ལ་ཞེ་སྡང་གི་ཆི་རེད་ཟེར་ན་འོད་འཕྲོ་གོ་ནོ་གི་རྣམ་འགྱུར་དེ་བསྟན་ཡོད་ག། སྨིན་སྐྱེས་དུ་བའི་ར་བ་ཅན་ཟེར། དེའི་གོང་ན་ནོ་གི་སྨིན་མ་སྐྱེས་རིང་བོ་དེ་ཅི་ལྟ་བུ་རེད་ཟེར་ན། མདོག་ཆི་མོ་རེད་ཟེར་ན། མདོག་དུ་བ་གི་ཆི་རེད་ཟེར་ན་མདོག་ལྟ་བུ་རེད། དཀར་ཞིང་སྔོ་བ། འདི་མོ་གི་ཆི་རེད་ཟེར་ན་གན་ཟིག་རེད། ད་སྐབས་ད་ཆི་རེད་ཟེར་ན་དུ་བ་འཁྲིགས་བཏང་ནི་དང་དེ་གི་མདོག་དུ་བ་འདྲ་ནོ་མི་ཚད་གི། ཁོ་གི་དུ་བ་གི་ཐང་ནས་ད་ཆི་རེད་ཟེར་ན་འཁྲིགས། སྐྱི་ལོག་ར་སྐྱི་ལོག་གི་ནས་ཆི་རེད་ཟེར་ན་འགྱོ་གི། ཁོ་གི་སྨིན་མ་གི་སྐྱེས་རིང་བོ་དེ་ཅི་ལྟ་བུ་རེད་ཟེར་ན། དུ་བའི་ཕོན་པོ་སྐྱི་ལོག་གི་ནས་འགྱོ་གི་ནོ་ལྟ་བུ་རེད། འོ་ན་དེ་གི་མགོ་གི་ཆི་རེད་ཟེར་ན་སྐྲ་དེ་ཐམས་ཅད་ཆི་མོ་ཟིག་རེད་ཟེར་ན། སྤྲེའུ་གི་མགོ་གི་སྐྲ་ཐམས་ཅད་ཆི་མོ་ཟིག་རེད་ཟེར་ན། མགོ་སྐྱེས་གསེར་གྱི་ཁུ་བ་ཡིས། སྐར་མའི་འབྲས་ཡོས་ཟ་བ་བཞིན། མགོ་སྐྱེས་ཡིན་ན་སྐྲ་ར། སྐྲ་འདི་ཆི་རེད་ཟེར་ན་གསེར་ཞུན་གི་ཁུ་བ་བཞུས་པ་ལྟ་བུ་རེད། གསེར་ཞུན་མ་ཡིན་ན་ད་གསེར་བཞུས་བཏང་ནོ་གི་ཁུ་བ་ར། ད་ཁ་མདོག་སེར་རོ་རེད་ཟེར་གོ་ནི་རེད། ཁོ་གི་མགོ་གི་སྐྲ་གི་ཁ་མདོག་སེར་རོ་རེད། སེར་རོ་འདི་ཐམས་ཅད་ཡང་ཆི་རེད་ཟེར་ན་གྱེན་དུ་གཟིངས་ཁྱེར་སོང་། ནམ་མཁའ་ལ་གྱེན་དུ་གཟིངས་སོང་། སྐར་མའི་འབྲས་ཡོས་ཟ་བ་བཞིན། དགུང་ན་ནམ་མཁའ་ན་འཁོར་བ་ནོ་གི་སྐར་མ་གན་ཆོ་ར་སྲེག་བཏང་པ་འདི་དེ་འདོད་ལས་ཆི་རེད་ཟེར་ན། ད་ཡར་ནམ་མཁའ་མེ་ལྕེ་གི་ཐང་ནས་ཆད་ལས་ཡར་འགྱོ་གི། དེའི་མཇུག་མ་ཟད་མཐའ་ཡི། གཤོག་པ་ནམ་མཁར་འཕྱར་བ་དེ། ཕྱེ་མ་ལེབ་ཀྱི་རྔ་ཡབ་བཟུང་ཟེར་ག། དེ་ལྟ་བུའི་འཇིགས་སུ་རུང་བའི་ཆི་རེད་ཟེར་ན་སྤྲེའུ་གི་རྔ་མ་འདི་ད་ཆི་རེད་ཟེར་ན། དུས་ཐ་མ་འཇིག་གོ་ནོ་གི་ཆི་རེད་ཟེར་ན་གཤོག་པ་གི་ཐང་ནས་དགུང་གནམ་མ་ཆི་རེད་ཟེར་ན་འཕྱར་ཡོད་གི། འདི་ཕྱར་དེ་དང་ཆི་རེད་ཟེར་ན་ཉམས་ཤིན་ཏུ་དམའ་བ། འདི་མོ་གི་ཆི་རེད་ཟེར་ན་ཕྱེ་མ་ལེབ་ལྟ་བུ་གི་རྔ་ཡབ་འདི་ད་ཆི་རེད་ཟེར་ན་སྐབས་འདིར་བཟུང་བའི་འཆོར་མེད་དུ་ཆི་རེད་ཟེར་ན་བཟུང་ཡོད་གི། ད་ཁྱོད་འགྲོ་ས་ཡོད་ཀྱི་མ་རེད། འདི་གི་ད་ཆི་རེད་ཟེར་ན་འདི་གི་རྔ་མ་འདི་གི་ར་ཆི་རེད་ཟེར་ན་རྔ་ཡབ་ལང་ཚོ་ཆི་རེད་ཟེར་ན་དབང་ང་བསྡུས་ཐུབ་ན། ད་སྲིན་པོ་གི་རྒྱལ་བོ་ལང་ཀ་མགྲིན་བཅུ་ཁྱོད་ཆི་རེད་ཟེར་ན་སྙིང་མ་རྗེ་ཟེར། ཁྱེད་ཆི་རེད་ཟེར་ན་སྤྲེའུ་མིག་གསུམ་ཅན་འདི་ལྟ་བུ་ལ་ཆི་རེད་ཟེར་ན་ཐུགས་ཁྲོ་གི་ཞིག་དང་། ད་ཁྱེད་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་གང་ནས་ལེན་རྒྱུ་ཟེར། ལེན་ཐུབ་ནི་མ་རེད་ཟེར། ཁོའི་ནང་དོན་འདི་རེད། གཉིས་པ་གི་གན་ན་ནམ་ཞིག་གྲུབ་པའི་བཅུད་ལེན་བྱེད་ཟེར་གོ་ནོ་གན་འདི། དེ་ལས་དངོས་གྲུབ་མི་ཐོབ་པའི་རྒྱུ་བསྟན་པ་ཟེར་གོ་ནོ་དེ་ར། འདིའི་གོ་དོན་ཆི་རེད་ཟེར་ན། སྲིན་པོ་གི་རྒྱལ་བོ་འབོད་སྒྲོགས་ཀྱིས་ལྷ་ཆེན་པོ་ལ་བརྟེན་ནས་དུས་ནམ་ཞིག་གི་ཚེ་ན་འཆི་བ་མེད་པའི་དངོས་གྲུབ་ཀྱི་ཆི་རེད་ཟེར་ན་བཅུད་ལེན་པར་འདོད་གོ་གི། འོན་ཀྱང་ད་སྐབས་ཆི་རེད་ཟེར་ན་དེ་གི་སྲས་བར་བ་སྤྲེའུ་མིག་གསུམ་ཅན་དེ་ཆི་རེད་ཟེར་ན་ཉེས་ཅན་འདི་མོ་ཟིག་ཡིན་དང་ཟིག། དེ་ཡིན་ན་དེ་གི་ཐུགས་རྒྱུད་ཡང་རབ་ཏུ་ཁྲོས་ཡོད་གི། འཇིགས་རུང་དང་དྲག་ཤུགས་ཀྱི་ཉམས་ཀྱི་སྒོ་ནས་ཆི་རེད་ཟེར་ན་སྲིན་པོ་གི་རྒྱལ་ཁམས་རྔ་ཡབ་གླིང་འདི་ཡང་ཆི་རེད་ཟེར་ན་ཟིལ་གྱིས་མནན་ནས་དབང་ང་བསྒྱུར་ཡོད་ན། ད་ཆི་རེད་ཟེར་ན་སྲིན་པོ་གི་རྒྱལ་བོ་འབོད་སྒྲོགས་ཀྱིས་འཆི་བ་མེད་པའི་དངོས་གྲུབ་གང་ནས་ལེན་རྒྱུ་ཟེར། ལེན་ཐུབ་ནི་མ་རེད་ཟེར། ནམ་ཞིག་གྲུབ་པའི་བཅུད་ལེན་བྱེད་ཟེར། ད་ནམ་ཞིག་ད་ཁྱོད་རང་གི་སེམས་མ་ཆི་རེད་ཟེར་ན། དངོས་སུ་འདོད་གོ་ནོ་གི་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་འདི་ཁྱོད་ནམ་ཞིག་ལེན་རྒྱུ།